ဖြစ်တော်၌ချစ်လာစွာသောညီကိုမောင်နှမအပေါင်းတို့ဒီကနေ့အသက်ဘေးတဲ့နောက်ကဘတော်မှာကယ်တင်ခြင်းတည်ငောင်းကိုကျွန်တော်တို့လက်ခံရယူလျက်မိမိရဲ့လက်တွေ့ဘဝအသက်တာမှာပြန်လည်ကြိုးစားကြင်ကြံတည်ဆောက်နိုင်ဖို့ရန်အတွက်ကျွန်တော်တို့၏နှလုံးသားတကားများကိုဖွင့်ထားကြပါစို့ရှေးဥစွာဖျားသခင်ချစ်ခြင်းမေတ္တာကောင်းကြီးမင်္ဂလာတော်များရောက်စီတိုင်းအပေါ်မှာတက်ရောက်ပါစေကြောင်း ဆုမောင်းတောင်းပေးလိုက်ပါသည်ဒီကနေ့25ရက်9လ2020စနေနေ့မှာကြားနာရမယ့်ဧဝံဂေလိကျမ်းစာတော်များကတော့ရှင်မာတေဥဧဝံဂေလိကျမ်းအခန်းကြီး7အငယ်24မှ30အထိဖြစ်ပါတယ်ကိုတော်သည်အခြားသောပုံဥပမာဖြင့်သူတို့အားမိန့်တော်မူသည်မှာ ကောင်းငင်နိုင်ငံတော်အားမိမိလယ်၌ကောင်းသောမျိုးစေ့ကိုကျဲသောသူနှင့်ခိုင်းနိုင်၌သို့သောလူတို့အိပ်ပျော်နေခြင်းတွင်သူ၏ရန်သူသည်လာ၍တောမျိုးစေ့များကိုဂျုံစဘာအလယ်၌ကျဲ၍ထွက်သွားလေ၏အပင်များပေါက်လာပြီးအနံထွက်လာသည့်အချိန်တွင်ပေါင်းပင်များသည်လည်းပေါ်ထွက်လာလေ၏ထို့အခါအစီခံတို့သည် လေပိုင်ရှင်ထံလာ၍သခင်ကောင်းသောမျိုးစေ့ကိုသခင်၏လယ်၌ကျဲခဲ့သည်မဟုတ်ပါလောသို့ဖြစ်လျှင်ပေါင်းပင်တို့သည်မိသို့ရောက်လာသည်ဟုမိကြ၏လေပိုင်ရှင်ကယန္တုသည်ဤအမှုကိုပြုခဲ့ပြီးဟုသူတို့အားဆို၏အစေခံတို့ကလည်းဤသို့ဆိုလျှင်အကျွန်တို့တို့သွား၍ ၎င်းတို့ကိုစုသိမ်းရန်သခင်အလိုရှိပါသလောဟုမေးမြန်ကြ၏သို့သောလေပိုင်ရှင်ကငါအလိုမရှိပေါင်းမင်တို့ကိုစုသိမ်းရာတွင်သင်တို့သည်၎င်းတို့နှင့်အတူဂျုံစဘာတို့ကိုလည်းနှုတ်မိမိကိုစိုးရင်ရ၏ဂျုံစဘာရိတ်သည့်ကာလတိုင်အောင်နှမျိုးစလုံးကြီးထွားပါစေရိတ်သိမ်းချိန်၌ပေါင်းမင်တို့ကိုဥစွာနှုတ်၍ မိရှုယံစီထားကြလောဂျုံစဘာကိုမူငါ၏ကြည်ထဲ၌လောင်ထားကြလောဟုရိတ်သိမ်းသူတို့အားငါမှထားမည်ဟုမိန်တော်မူ၏ဤဒီကခရစ်သူသခင်ဝင်မြတ်သောဧဝံဂေလိတရားကောင်းဝေသည်ဟုခရစ်တော်သခင်ကိုရောရှင်အားချီးမွမ်းတော်ပနာရှိပါစေဒီကနေ့ကျွန်တော်တို့ဉာဏ်နာခဲ့ရတဲ့ဧဝံဂေလိ ကျမ်းစာတော်များနဲ့အတူကျွန်တော်တို့နေထိုင်ရာကမ္ဘာကြီးနဲ့ကျွန်တော်တို့ရဲ့လူပေါင်းလောကကျွန်တော်တို့ရဲ့ဘဝအသက်တာတွေနဲ့နိုင်ရှင်လျက်ပြန်လည်ပြီးတော့ဆန်းစစ်စစ်ဆေးကြည့်ကြပါစို့။ကမ္ဘာဦးကျမ်းအခန်းကြီး7မှာဘုရားသခင်ရဲ့ဖန်ဆင်းခြင်းအကြောင်းကိုကျွန်တော်တို့တွေတွေ့ရမှာဖြစ်ပါတယ်။ဘုရားသခင်ကသူဖန်ဆင်းခဲ့တဲ့အရာအားလုံးဟာ ကောင်းမြတ်တော်မူ၏လို့ဖော်ပြထားတာတွေ့ရမှာဖြစ်တယ်။ဖျားဖန်ဆင်းထားတဲ့ကောင်းမြတ်တဲ့အရာတွေကိုဖြတ်လို့ဖြစ်စီလုတ်ခဲ့တာကတော့နှစ်ဆိုးပဲဖြစ်ပါတယ်။သူသဖြင့်နှစ်ဆိုးဟာဖျားရဲ့ပုံတရဏတော်နဲ့အညီဖန်ဆင်းခံထားရတဲ့ကျွန်တို့ရဲ့ဘဝအသက်တာပျက်စီးဖို့ရန်အတွက်ကျွန်တို့ရဲ့ဘဝအသက်တာတွေကိုမကောင်းမှုဒုစရိုက်တွေ ရောက်ရှိလာဖို့ရန်အတွက်ကောင်းမြတ်တဲ့အရာတွေကိုဖယ်ရှားနိုင်ဖို့ရန်အတွက်ဖျားယောင်သွေးဆောင်တိုက်တွန်းနှိုးဆော်ခဲ့ပါတယ်။အဲ့ဒီအချိန်မှာစ၍ကျွန်တော်တို့လောကကြီးထဲမှာဖျားရဲ့ကောင်းမြတ်ခြင်းတွေကိုဆက်လက်ဖြန့်ဝေထိန်သိမ်းခဲ့တဲ့လူတွေဒီကနေ့အထိရှိနေသလိုနှစ်ဆိုးရဲ့နောက်ကိုလိုက်ပြီးတဲ့နောက်မှာမကောင်းမှုဒုစရိုက်တွေကိုဆက်လက် ဖြန့်ဝေခဲ့တဲ့လူသားတွေဒီကနေ့အထိရှိနေပါတယ်။ဒါကြောင့်ကျွန်တော်တို့ရဲ့လုံပေါင်းလောကကြီးမှာကောင်းမှုမကောင်းမှုတွေဟာအမြဲတွန်တွဲနေတာကိုကျွန်တော်တို့တွေ့ရမှာဖြစ်ပါတယ်။ကျွန်တော်တို့ကိုယ်စီရဲ့ဘဝအသက်တာမှာလည်းပဲကောင်းမြတ်တဲ့အကျင့်ကြံလေးတွေရှိသလိုတခါတရံမှာလည်းပဲမိမိရဲ့တကူကောင်းဆံမှု လောဘဒေါသမောဟတွေကြောင့်တော့၎င်းနှဆိုးရဲ့ဖျားယောင်းလဲစားမှုကြောင့်တော့၎င်းကျွန်တော်တို့ရဲ့နှလုံးသားထဲမှာမကောင်းမှုတွေကိုလည်းပဲ
จันทร์รู้ใจวิวแต่สีท่าจะจับอะไรจันทร์รู้ยังก้าวไม่มุ่งเรื่องอะไรดูมาก้าวมุ่งเรื่องกูจุดว่าน้องตามมาเส้นทางกูมาไปได้มาบุบ้าเจ้าเลยสุดสิ่งที่กันนี่เอวเลยจังจ้ามาเลี้ยงไปเสียฮะจงสบายเรื่องอะไรดูสิ่งนี้เลยเส้นทางนี้เลยป้อมเวรีกูเช่นได้ถ้าจะคุยบีบีกันหน่อมาเส้นเลี้ยงพี่สิบจะไล่ถ้ากู ตัวยามาพี่บาร์เลยจงสบายเป็นดีกูรอสุดท้ายพี่เดินเข้ามาสบายใจได้ไหมพี่เลยตั้งสิตัวมีท่าไรบาร์เลยแต่เจ้าจันทร์รู้ยังน้องตาเรามาสิ่งนี้เลยมาก้ามูรีกูเลยเว้ยเช่นพี่เลยพี่เนี่ยเพื่อชาเส้นพี่ยามาพี่บาร์เลยแต่พี่เมย์ก้ามยังได้ยารีกูรอสลับย่อจันทร์รู้ยังน้องตาจีได้ไหมตั้งสิตัวมีท่ายามาพี่บาร์เลย โลกาจีมาสิ่งนี้เลยมาก้ามูรีจันทร์รู้ยังอดุยมาสิ่งนี้เลยมาก้ามูดูเสียดีกูจันทร์รู้อภิบาลมาเพื่อชาในมาบูทับิเมที่โลกาจีมามาก้ามูรีกูเนบาบาบุยันนี่จันทร์รู้ยังนั่งลงด่าเรื่องมาเลยเว้ยมาก้ามูดูเสียดีกูเพื่อชาอันเนบาบุยันด้วยจันทร์รู้ก็ก้ามยันจะอยากดีกูจูซาจันจันติสาวพี่เดียวมาบัวเนี่ยเป็นเลยตัดที่ขันพี่รอ มาก้ามูรีสิ่งนี้ที่โลกาจีมาก้ามเนี่ยอยากได้กูเป็นเลยวิญญาณมาพิบาร์เลยก้ามเนี่ยอยากได้เนี่ยโลกาจีกูอลาดสาสียามาพิบารุจันทร์รู้ยังบัวอัตตาดากูเลยไหมก้ามกูดูปาร์มีดีเนี่ยอลาสียามาพิบาร์เลยแต่เจ้าตัวเดินจังแค่นี้เลยเงี้ยนั่นเสียเนี่ยนั่นสักข้อมาพิจารณาเห็นอ่ะงาตางาสกากูน่าท้อง ง่าขอเปลี่ยนใจดูกูน่าตัวเนาะเต็มยามเมามาปกว่าสิเนี่ยนั่งลงเตียงไหนสามสาวท่าเนาะและอยากไปเราเว็บไปดูมาเต็มมาเลยเนี่ยดูสิไอ้ผิวยาแรงกูช่างเนาะดูพบยาท่าว่าเลยพี่ไอ้เนี่ยนกบดอนกตัวที่สกัดกูจันทร์รู้ยังนั่งลงตามมาตัวท่าเลยใส่ผิวท่าเมย์ตีไว้เอาจันทร์รู้เลย ตัวมีท่าไหมสุรุษีก้ามยันจะอยากดีกูจันทร์รู้ดีตั้งเสียท่าไหนมาพี่ตลุ่มมาก้ามูดูเสียกูเลยเว้ยจันทร์รู้ดีที่พี่เนี่ยเพื่อชาตัวไหนมาพี่บาร์เลยแต่เจ้าป้อมเมียเนี่ยตัวเว้ยมาก้ามูดูเสียดีกูจันทร์รู้ยังน้องตามมาเส้นทางป้าพ่อคุยมาพี่เว้ยเนี่ยจูซาพี่รอพี่ไอ้จีจูรอกูนี่อยากอยู่เลยเพื่อชาจะอยากเอาจงสบายเนี่ยตัวเว้ย ก้ามยันเชนิโก้จันทร์รู้ยังปารมีเดโก้จันทร์รู้ยังนั่งลงได้จีมาตั้งเสียตัวมีท่าจะยาวก้ามยันเชนิเอเชียพี่เดก้ามยันมูรีเอเยี่ยมพี่เดพี่อาจจะเข้มงวดจันทร์รู้ยังอากูเมพี่อาจจะนกบดอเรโก้จันทร์รู้ยังจานาทาวสิวเซนซาเซนยามีรออว่าอัตตาดามาเมียนเซนเจนิเมสุรุษีก้ามยันจะอยากได้กู อาสาทูปีนนอมามาก้ามูดูเสียดีกูจันทร์รู้ยังนั่งลงตากันอีกแล้วอภิใจเพื่อชาตัวไหนจะมาพิบาร์เลยแต่จำรู้ก้ามยามูปารมีอารมณ์เรียเช่นเดียวกันเพื่อเด็กพิฮาร์ตเขียนเนื้อกบเดียร์รวมยาดีกูจันทร์รู้ยังนิสัยบัวอัตตาดามาจูซาลีลาพัชชูนาทองเซนลาเซนย์ทาวชูจิอาพีหัวอามยาอยู่ตัวจับบาซู เดี๋ยวเราเอาสิทธิ์ให้กูพิจารณ์ก่อนจะมีการรวมยาต้องเราพิจารณาเรื่องวาสิโต้อาหุ